ཞལ་འཛོམས་སི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ཇུ་ལེ། ཏེ་ནེ་དེ་རིང་ང་ཞའི་རྒྱང་མཐོང་ཁང་ངི་སྟུ་ཌིའོ་ནང་ཡང་སྐུ་མགྲོན་པ་ཁག་ཅན་ཅིག་ཏེ་ནེ་ལ་དྭགས་སི་ཡང་མཁས་དབང་ཅིག་ཀ་བོ་རི་ཝེ་ནིའུ་གཞུང་ཚིགས་རི་ནང་མ་མཁས་པ་ཞིག་ཀ་བོ་པ་ཊ་ཝ་རི་ཀ་ནེ་བཏང་སྟེ་ཏེ་ནེ་ཨ་སིས་ཊེན་ཊ་ཀོ་མི་ཤི་ནར་རི་ཝེ་ནིའུ་ཚུགས་པ་ཕྱག་ལས་མཛད་དེ་ཟུར་ལ་བཞེངས་ཏེ་ནོག། སྐྱོད་པ་སང་ཨིའུ་མེན་པ་ཏེ་ནེ་ལ་དྭགས་སི་སྐད་ཡི་གེ་ཏེ་ནེ་ཏེ་ན་དོ་སྣང་ཆེན་པོ་བོར་མཁན་ཅིག་མ་ཚད་པའི་ཨིན་ན་མཁས་དབང་ཞིག་ཏེ་ཀ་བོའི་ལྗགས་རྩོམ་མང་པོ་ཞིག་ཏེ་མཛད་དེ་ནོག། ཏེ་ནེ་ཏེའུ་མེན་པ་ལ་དྭགས་སི་གླུ་མང་པོ་ཞིག་རིག་ག་མཛད་དེ་ནོག། ཏེ་གུན་ཀ་བོ་ང་ཏང་དག་སང་རླུང་འཕྲིན་ཁང་བརྒྱུད་དེ་རྒྱང་མཐོང་ཁང་བརྒྱུད་དེ་ང་ཏང་ཕུལ་ཏེ་ནོག་མི་མང་སི་ཐུགས་ཡངས་སི་ཕི་ཡ། ཏེ་ནེ་ཁོང་བཞུགས་ཏེ་ནོག་སྐུ་ཞབས་ཚེ་དབང་རྡོ་རྗེ། ཏེ་ནེ་ཨ་ཞང་ལེ་སྡོང་པོ་སི་ཏེ་ནེ་གཟིམ་ཁང་བཞུགས་ཏེ་ནོག་ལེ། ཏེ་ནེ་ཚང་མའི་སང་ང་ལ་ང་ཞའི་སྟུ་ཌིའོ་ནང་སྐྱོད་ཅེས་པ་ཨི་སྒྲིག་རིམ་ནང་སྐྱོད་ཅེས་པ་དགའ་བསུ་ཞུ་ཡིན། ཇུ་ལེ་ཨ་ཞང་ལེ། ཨོ་ཇུ་ལེ། ཏེ་ནེ་ངའི་དྲི་བ་དང་པོ་ཨ་ཞང་ལེ་ཡུ་དྲིན་པ་ལེ། ཏེ་ནེ་ཨ་ཞང་ལེ་ཏེ་ནེ་མ་མཁས་པ་ཞིག་དག་ས་ངས་ཞུས། ཏེ་སྐྱོད་པ་སང་རང་ཆུང་དུས་སི་མི་ཚེ་སྐོར་ལ་ཙིག་ཞིག་མོ་མདོར་བསྡུས་ཤིག་མོལ་ལ་མཛད་ན་ལེ། དག་ས་ཉེ་རང་ཡི་ང་རྒྱང་མཐོང་ཁང་ནང་ཏེ་ནེ་དུས་སྐབས་སལ་ཅེས་པ་ལ་མ་ཐུགས་རྗེ་ཆེ། ཨིན་ནའང་མདང་དེ་རིང་ཤེས་རིག་ཡོན་ཏན་མ་ན་མང་པོ་ལྡན་མཁན་ནི་དུས་ཚོད་པེ་ཀ་ཏེ་ནེ་མི་མང་ནང་གཞོན་ནུ་ཚང་མ་ལ་ཕན་ཐོགས་ཤེས་ཤིག་ད་ང་བཤད་རྒྱུ་མེད་འགྲོ། ཀ་ས་ལེ། ཨིན་ནའང་ཉེ་རང་དག་ས་མོལ་མོལ་ལ་ཏེ་ནེ་ང་ཙོགས་སེ་ད་ལོ་མང་པོ་ཆ་ག་ནེ་མི་ཚེ་ནང་ལོ་60 70འི་མི་ཚེ་ནང་ཅི་ཅི་ཞིག་མཐོང་མདང་དེ་རིང་དེ་ནེ་གུས་ཞབས་སོ་མེད་ན་ཀ་ཟུག་ཞིག་མཐོང་ཟེར་མཁན་ནོ་བདེན་པ་རང་ཡང་གཞོན་ནུ་ལ་རྒྱུས་མེད་མཁན་ནི་སྤེ་ར་མང་པོ་ཞིག་བཤད་རྒྱུ་ཡོད་འགྲོ། ཏེ་སྐོར་ལ་ཏེ་ནེ་ང་ཏང་ཞུ་ཐུབ་ཉན་ཅི་རག་ཉན་ཏེ་སོང་རང་། ཀ་ས་ལེ། ཀ་ས། ཧོ་ལེ། ཏེ་ནེ་ཨ་ཞང་ལེ་ཆུང་དུས་སི་མི་ཚེ་ཧ་ལ་ལེ། ཆུང་དུས་སི་ཏེ་ནེ་ང་ཏང་ཡོན་ཏན་སྦྱང་ཅེས་སི་སྐབས་ཤིག་ཡང་ཐོབ་ཀྱག། དགེ་རྒན་བཟང་པོ་ཞིག་ཡང་བསྟེན་ཀྱག། མ་ཚད་པའི་ཆུང་དུས་སི་ཨི་ཟུག་པོ་ཀག་ཤེས་བུ་དེ་ཟ་ཏེ་སྐོར་ལ་ཙིག་ཞིག་མོལ་ལ་མཛད་ན། ཆུང་དུས་ལ་ཏེ་ནེ་ངའི་སྐྱེ་སའི་ཁོ་རང་ཡུལ་ལུ་ཁོ་རང་མོ་ངའི་ལྡུམ་ར་སྐྱ་ཀ་རེ་ནོག་པ་ལེ། ལྡུམ་ར་སྐྱ་ཀ་ལ་ཏེ་ནེ་ཏེ་ཟ་ན་སྔ་པའི་སློབ་གྲྭ་ཁང་ཅིག་མི་ཡོང་ཆ་མེད་ན། ཀ་ས་ཀ་ས། ཏེ་ནེ་མ་སྐྱ་ཀ་རེ་ཡུལ་བོ་སྒོའི་ཀ་ན་བསམ་གཏན་གླིང་དགོན་པ་ཡོད་མཁན། ཏེ་ནེ་སྐྱ་ཀ་ནང་སུ་མུར་ཟུང་འབྲེལ་ལ་ཡོད་མཁན། ཏེ་ནེ་ཡུལ་བོ་ན་མ་ཎི་ཁང་ཡོད་མཁན། ཏེ་ནེ་ཡུལ་པ་ས་མི་ཚང་མ་དཀར་ཆ་གླུ་དབྱངས་ལ་མཁས་པ་ཡོད་མཁན། ཤེས་རིག་དང་ཏེ་ནེ་སོ་ནམ་བ་ཅ་ཟེར་ལ་ཟེར་ན་མཁས་པ་ཡོད་མཁན་ནི་ཏེ་ཙོགས་སི་ཡུལ་གྱི་ནང་སྐྱེས་པ་སང་ན། ཏེ་ནེ་ཉེ་པོ་ཉེ་པོ་རང་ཏེ་ནེ་དགེ་བའི་བཤེས་གཉེན་ནུ་ཏེ་ཙ་ན་ཨ་ཟུག་གི་ཕུལ་ན་རྒན་ང་ཁོང་བསམ་གཏན་དགོན་པའི་གོ་མ་གྲྭ་པ་ཡིན་མིན་ནོ་རྒན་མཐུ་སྟོབས་ཞུ་ཅན་པ། ཀ་ས་ཀ་ས། ཏེ་ནེ་ཁོང་ཆོས་ནང་ཨ་ཟུག་གི་ཏེ་ནེ་མ་ང་ཏང་སྐད་དེའི་ཐོག་ག་ཏེ་ནེ་མ་ཐུགས་མཁས་པ་ཡོད་པའི་ཐུགས་མཁས་པ་ཡོད་དེ་མ་ཚད་པའི་ཏེ་ནེ་ཕྲུ་གུ་ལ་སློབ་སྦྱོང་བཏང་ཅེས་ཟེར་མ་ཚ་ན་ཅན་ནང་ཏེ་ཙ་ན་དགེ་རྒན་ནུ་པ་ཚ་ན་ཅན་དུ་འོང་། ཏེ་ཙ་ན་དགེ་རྒན་ནུ་མདང་ཏེ་ནེ་དགེ་རྒན་ཙོགས་ལ་MA BA ཟེར་མཁན་ཙོགས་སུ་དབང་རུ་བརྒྱད་པ་རེ་10པ་རེ་སིལ་མཁན་ཡོང་འདུག་གོང་ལེ། ཀ་ས་ཀ་ས། མ་གར་ལྷབ་ཅེས་ཏ་རི་ཀ་བོ་མ་ན་ཏེ་ཙ་ན་མ་གཞན་ནང་མི་འདྲ་ཆ་བྱུང་འདུག། ཏེ་ཚ་ན་འཁོར་མཁན་ཡོང་འདུག། ཏེ་འོ་ནེ་ཐུགས་རྗེ་བཀའ་དྲིན་ལ་ཏེ་ནེ་མ་ན་ཆོས་ཅ་བི་ཅ་བི་ཡོན་ཏན་སྦྱང་ཅེས་པོ་ནང་ཏེ་ནང་ན་རྩོམ་མེ་ཨ་ཟུག་འདུན་པ་སྐྱེ་ཅེས་པོ་འོ་དེ་ཟུག་ཡོང་སོང་རེ། ཀ་ས་ལེ། ཀ་ས། ཨ་ལེ། ཏེ་བདེན་པ་ལེ། ཏེ་ནེ་ཨ་ཞང་ལེ་མ་ནེ་ཡང་རྩོམ་ལྗགས་རྩོམ་ཧ་ལ་ལེ་འདི་ཡ་ཟ་ད་མ་མཁས་པ་ཞིག་ཏེ་ནེ་གླུ་མང་པོ་ཞིག་འདི་ཡ་ཟ་ད་ནོག་པ། ཏེ་འདོད་པ་ཐོགས་པོ་ཧ་ལ་ལེ། ཏེ་ཨིན་སི་པི་རེ་ཤན་ཅིག་ཅིག་ཀ་ནེ་ང་ཏང་ཨ་ཟུག་ཞིག་སྐྱེ་ཆོག་པ། འོ་ན་འོ་ན། འོ་ཏེ་ཀག་ཤེས་ཆུང་དུས་ཟ་ནེ་ཡོད་པ་ན་ཡ་སྟིང་ནེ་ཅིག་ཅིག་ལབ་ཅིག་བཟང་པེག་ས་ལ་ཀག་ཤེས་ན་ཟང་། ཅིག་ད་དག་ས་ངས་ཉེ་རང་མ་ཞུ་ས་ཏེ་ནེ་ཏེ་ཙ་ན་དགེ་རྒན་པོ་མ་མཁས་པ་ཏེ་ན་ལེ། དགེ་རྒན་པོའི་རྩོམ་གསུམ་ཆ་ལ་ཏེ་ཙ་ན་ཁོང་ཡང་རྒྱུགས་སུ་ནན་ན་མཛད་ཙ་ན་རང་གི་སེམས་ལ་གང་ཤར་གྱི་གླུ་ཞིག་བྲིས་ཟེར་རེ་ངས་བདུན་པའི་ནང་ཟེར་ལེ་ཕེ་ན། རང་གི་སེམས་ལ་གང་ཤར་གྱི་གླུ་ཞིག་བྲིས་ཟེར་འདུག་པ། ཏེ་ནེ་ངས་སློབ་གྲྭའི་དགེ་རྒན་ནང་སློབ་གྲྭའི་ཕྲུ་གུ་ཚང་མའི་སྐོར་ལ་རྩོམ་བྲིས་ཟེར་ན། དོ་ང་པུ་ར་ནམ་བར་ཏེ་ན་ནམ་བར་10 རེ་བཏང་འདུག་པ། ཏེ་ནམ་བར་པུ་ར་ནམ་བར་ཐོབ་ཡ་ལེ། ཀ་ས་ཀ་ས། ཏེ་སོང་པ་སང་ན་ཏེ་ནེ་འོ་ང་མ་ན་འོ་ཏེ་རྩོམ་རྩོམ་ཆ་ཟེར་བསམ་བློ་མ་ན་རྒྱ་ལ་ཡོང་ཡ་ལེ། ཏེ་ནེ་ཏེ་ན་ལེ་ཧའི་སི་ཀུལ་ལ་སླེབས་པ་སང་ན་ཏེ་ནེ་ང་ཏང་དགེ་རྒན་ཡེ་ཤེས་དོན་གྲུབ་ཡིན་ནོག། མ་དཀའ་ཆེན་ཡེ་ཤེས་དོན་གྲུབ་ཡིན་ཅན། ཏེ་ནེ་ཁོང་ད་ཚོད་ནེ་མེད་ཀ་ན་མཁས་པ་ཆེན་མོ་ནོག་ལེ། ཏེ་ནེ་ཁོང་ཡིན་ཀ་ན་ཏེ་ནེ་ནང་པའི་ཆོས་ནང་བོད་ཡིག་འབྲི་བྱ་ནང་སིལ་བྱ་ནང་ཏེ་ཟུག་རྩོམ་འབྲི་བྱ་པོ་ཚང་མ་ཡང་ཏེ་ཀ་ན་ཡོང་ས་ལེ། ཀ་ས་ཀ་ས། ད་མ་རྩ་ཁོ་རང་མོ་རྩོམ་ཚོ་བྱ་པོ་ང་མ་ཏེ་ཟུག་ཞིག་ག་ཡོང་ས་འདུག་པ། ང་ཚོ་སྟིང་ན་ང་རང་རྩོམ་འབྲི་ན་ཏེ་རུ་འདུག་པ། སྔན་མེ་ང་ཏང་ལོ་གཞུང་ལུགས་རིག་ག་ན་ལེ། སྔན་མེ་ང་ཏང་ལོ་རིག་ག་ནེ་མཁས་པ་ཚང་མ་ཁྱེར་ན་ཁོ་ཏེ་ཟུག་འབྲི་མཁན་སིལ་མཁན་མཁས་པ་ཞིག་ཡིན་ཅི་མི་རུག་པ། ཀ་ས་ཀ་ས། ཏེ་ཟུག་ན་སློབ་གྲྭ་ཁང་མེད་ཀྱག་ཏེ་ཟུག་མེད་ཀྱག་པ། ཡིན་ནའང་རང་སེམས་པའི་ནང་ཏེ་སྐྱིད་པོ་ནང་སྡུག་པོ་ཉམས་མྱོང་བོ་ཡོང་ནེ་ཡོང་ནེ་ཁོ་ལུས་བོ་བིང་ཆ་རིག་འདུག་པ་ལེ། བདེན་པ་ལེ། སོང་པ་སང་ཏེ་འོ་ཏེ་འོ་ནེ་ལུས་ཉན་ཏེའང་ཏེ་ནེ་རྩོམ་རྩོམ་ཆ་སེ་འདོད་པ་འོ་ཏེ་ཟུག་བ་ཤེས་སེ་ཡོང་འདུག་པ། ཀ་ས་ཀ་ས། དཔེ་ཅོ་ན་ང་ངས་ལྟོས་ཟེར་ན་སྔན་མེ་སྙན་ངག་མཁན་ནུན་སྙན་ངག་མཁན་ཀ་ཟུག་ཀ་ཟུག་རེ་ཡོད་ཀྱག་ཟེར་ན་དཔེར་ན་ང་ཏང་འདུག་ལེ། འཇམ་དཔལ་དགྱེས་པའི་ལོ་འདབ་རི་རྫོང་སྲས། སྣ་ལྔ་མཁྱེན་པའི་མ་ཧཱ་པཎྜི་ཏ། མཁས་མང་བྱེ་བའི་དབུས་ན་ཉི་ཟླ་ལྟར། སྙན་ངག་མཁན་གྱི་མེས་པོ་སྐུ་ཕྱག་འཚལ་ལེ། ང་ཏང་རི་གདོང་སྲས་རིན་པོ་ཆེ་སྐུ་གོང་མ་འོ་མ་ཚོད་མེད་ཁན་མཁས་པ་ཨ་རོ་མ་ཧཱ་པཎྜི་ཏ་ཟེར་ནས་བོད་ལ་མཁས་པ་ཆེན་མོ་ཡོང་ཤག་པ། དེ་ན་ཙོགས་ལ་ང་ཏང་ས་བུའི་ནམ་མཁའ་དཔལ་མགོན། ཁོང་མ་ན་རྩོམ་ཅེས་སི་མཁས་པ་ཆེན་མོ་ཞིག་ཡིན་ཤག་ཉེ་རང་ལེ། པཎ་ཆེན་དེ་ན་ཁོང་དཔོན་ཆེན་ནམ་མཁའ་དཔལ་མགོན་ས་བུ་པ། སྟག་སེང་ཐུགས་ལ་མངའ་བའི་མཁྱེན་རྒྱ་ཅན། ཡི་དམ་ཞལ་གཟིགས་འབྲུ་གསུམ་ལུས་ལ་ཐིམ། རིག་པའི་ཀློང་རྡོལ་མཚུངས་མེད་སྙན་ངག་མཁན་ཟེར། འོ་དེ་བོ་ལ་བསྟོད་པ་ལེ། ཀ་ས་ཀ་ས། དེ་ན་ཙོགས་ལ། ཆོས་རྒྱལ་ཉི་མ་རྣམ་རྒྱལ་སྐུ་དུས་ལ། རྒྱ་མཚོ་མར་ལུགས་ཀླུ་ཁང་ནེ་ཙོ་དང་། ཤཱཀྱ་རྒྱ་མཚོ་བསོད་ནམས་ལྷུན་གྲུབ་ཀུན། ཡུལ་སྲུང་དཔའ་བོ་སྙན་ངག་མཁན་ཡང་ཡིན་ཟེར། དེ་བོ་ནི་མཁས་པ་བོ་ནི་གླུ་ཡོང་ཟུག་པ། དེ་ནི་ཉེ་ཞ་ཡང་མེད་གླུ་ཟེར་ར་སོ་ང་ཏང་། དེ་ནི་ང་ཏང་ཁ་ལ་ཟེར་དྲག་ཤོས་ར་ལ་གུང་ཆ་ཁ་ནི་གླུ་ཟེར་ར་སོ། ཨེན་ས་དག་པའི་ཞིང་ཁམས་ཉི་མ་བཟང་མོ་ཟེར་ཁན་སྤུ་རང་མེད་གླུ་རིག་ཁན། དེ་གླུ་ལ་ཉན་ཏེའང་དེ་ནི་རྩོམ་བཟོ་ཅེས་ཟེར་ཟུག་པོ་ང་ཏང་མི་མང་མང་ཁོ་རང་ལྷུང་སོང་དེ་ཟུག་ཀ་ས་ཀ་ས། ཨོ་ཏོ་སོ་སོ་ནི་ཡང་དེ་སོ་སོ། དེ་ནི་ངས་བདུན་པ་ལེ་ང་ཏང་ཡང་ཨ་ཞང་ལེ་ཡང་གླུ་ཅིག་ཅིག་ཧ་ལ་ལེ། དགུང་སྲོད་ལ་ཤར་བའི་ཉི་ཟླ་ལ། སྐད་ཅིག་ཡང་བཞུགས་ལོང་མི་རུག། ད་ང་ཏང་ཨ་ཅེ་ནོ་མོ་ཀུན་ཧ་ལ་དལ་མོ་ལ་བཞུགས་ལོང་མི་རུག་ཟེར། དོན་དག་པོ་མ་ནི་སྙན་ངག་ཚང་ཁན་མ་ནི་གླུ་བདེ་མོ་སེམས་མ་འཇགས་ཤེས་ཅན་ཅིག་རིག་ག་ཟེར་དང་པ་ལེ། དེ་མིན་པའི་གླུ་མང་པོ་ཞིག་རིག་ཡ་ཟེར་ད། དེ་ནི་ཨི་སྐོར་ལ་ཅིག་ཞིག་མོལ་ལ་ཟེར། དེ་བོ་ད་ང་དེ་གཞུང་ལ་ཟེར་ག་ན་དེ་ནི་དགོངས་པ་ཐོབ་ཟེར་སྟིང་ན་དེ་ནི་སིག་མོ་ལ་ན་ཡོན་ཏན་ནི་ཨ་ཟོ་ཡོད་ཉེ་ན་ཌ་རེག་ཊར་ཙོགས་ལ་ཡོད་ཉེ་ན་ལེ་ VEC ཡོང་ཆོག་མ་དེ་ཡུལ་ལ་དེ་ནི་ VEC ཌིས་ཊྲིཀ་ VEC ཌ་རེག་ཊར་ཙོགས་ཤིག་ཡོད་དེ་ན་ཡུལ་ཚང་མ་ལ་ཡོད་དེ་ནི་ཀ་ས་ཀ་ས། དེ་ཡུལ་ཚང་མ་ངས་རྩོམ་རེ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 ་འདྲིན་ཆེད་པའི་ན་ལེ། ཀ་ས་ཀ་ས། དེ་ནི་འོ་དེ་ནུབ་ར་སླེབས་རེ་ཤེས་ཡ་དེ་ནི་ང་ཚེ། བུ་མོ་ཚང་མ་ཡོན་ཏན་ལ་སྐུལ་མ་ཡོང་ཆ་ཞིག་ཕི་ཡ་ཟེར་ཉི་མ་ནང་ཟླ་བའི་ཀ་སྤེ་ལངས་ཟེར། དེ་ནས་ནམ་མཁའ་ན་ཡོད་ཁན་ནི་ཉི་མ་ནང་ཟླ་བ་སྐད་ཅིག་ཅང་འདུག་ལོང་མེད་པ་ཁོང་འགྲུལ་ལ་ནོ། ཀ་ས་ཀ་ས། དོ་སོང་བ་ང་ཏང་ཨ་ཅེ་ནོ་མོ་བོ་ནང་སྐད་ཅིག་ན་མ་འདུག་པ་ང་ཏང་ད་ཡོན་ཏན་ནི་ན་ཆ་གོ་ཤ་ནོ་ཟེར་ར། ཀ་ས་ཀ་ས། དེ་ནས་རི་ན་འབབ་ཁན་ནི་ཆུ་བོ་ཁྱེར་ན་སྐད་ཅིག་ཡང་འདུག་ལོང་མེད་པ་འབབ་བ་ནོ། དེ་ཙོགས་ལ་ང་ཏང་ཨ་ཅེ་ནོ་མོ་བོ་ནང་དེ་ནས་དལ་མོ་ལ་ཡོན་ཏན་ལ་འབབ་གོ་ཤ་ནོ་ཟེར་ར་འོ་དེ་ཙོགས་རིགས་ནོ། ཀ་ས་ས། དེ་ནས་ཨ་ཞང་ལེ་ཡང་ང་ཨི་མོལ་ལ་ཟེར་ན་ཧ་ལ་ལེ། ད་ཨི་ཐོག་སུ་གླུ་ཡིན་འགྲོ་མ་ནི་སྙན་ངག་མཁན་མ་ནི་ཅི་ཚང་མ་ཧ་ལ་ལེ་གླུ་བདེ་མོ་ཡོང་ཅེས་ཞིག་པ་ཡ། དེ་ནས་སྐད་དང་ཡི་གེ་ཧ་ལ་ལེ། དེ་མ་ནི་རྒྱུས་དག་པོ་ཞིག་ཡོང་དགོས་ཤེས་པ་ཙམ་ཞིག་ཁག་ཅན་ཟེར། ཨི་ང་ཏང་འབྲི་ཅེས་སི་གླུ་རྩོམ་འབྲི་ཅེས་སི་ནང་དཔེར་ན་དག་ས་ཉེ་རང་ལེ་དཔེར་ན་ང་ཏང་མཁས་པ་མ་ནི་མང་པོ་དག་ས་ང་ཏང་ཡོད་དེ་ནོག་ཡིན་ན་དཔེར་ན་བཀྲ་ཤིས་རབ་རྒྱས་བཟུང་། ཀ་ས་ཀ་ས། ཨི་ཟུག་ཁོང་མཁས་པ་ཆེན་པོ་དེ་ནས་ཁུ་ནུ་བླ་མ་རིན་པོ་ཆེ་ག་ན་དེ་ནས་ཁོང་རྩོམ་སྙན་ངག་ལྷ་བ་མཛད་དོན་མོལ་ཁོང་མོལ་ཀ་ས་ཀ་ས། དེ་ན་ཙོགས་ལ་དག་ས་ང་ཏང་མཚན་ཉིད་དེ་ན་བཞུགས་ཁན་ནི་ང་ཏང་འཇམ་དབྱངས་རྒྱལ་མཚན་ཟེར་ཙོགས་སུ་དེ་ནས་ཁོང་མང་པོ་ཞིག་དེ་ནས་འོ་དོ་ཙོགས་གཞུང་སུམ་རྟགས་ནང་སྙན་ངག་ནང་དེ་ཚང་མ་དེ་ང་ཏང་ན་ལྷབ་ན་ཅི་ཚང་མ་ཡོད་པོ་ཡོད་དེ་ཡིན་ཆེར་པ། ད་དག་ས་དེ་ལྷབ་ཁན་ནང་ཧན་མ་ནི་ལྷབ་ཁན་ནང་དུ་ཟུག་སེར་ཀ་ཅིག་ག་སྙན་ངག་ཚུ་ལྷབ་ཁན་ཅིག་ན་ཡང་མ་འོང་ཟེར། རང་རང་བརྩོན་འགྲུས་ཤིག་ག་ཐབས་ཆག་ཐབས་ཆག་ཅིག་ག་ད་ཅོན་ཆེ་ཆེ་ཞིག་མ་གཏོགས་མེད་ན་ད་དང་འདི་ནས་ཕྲུ་གུ་ནས་སེ་དེ་ཙོགས་སོང་ནས་དགེ་རྒན་ནང་དག་ས་ང་ཏང་མཚན་ཉིད་ནང་ལམ་སྒྲོན་ནང་དེ་བོད་རིགས་ལྷབ་ཁན་ནི་ཨ་ཟུག་མང་པོ་ཡོད་དེ་ནོག་པ། བདེན་པ་ལེ་ཏིང་སེ། འོ་དེ་ཚང་མས་བདེན་པ་རང་དེ་ནས་མ་རང་མཐར་ཐུག་པའི་མ་རང་རྩོམ་ཅིག་ལྷབ་སྙན་ངག་དང་སུམ་རྟགས་ཅིག་ལྷབ་ཟེར་ན་རྩོམ་མ་ག་ཏོ་དེ་ནས་མ་བདེན་པ་མ་ཕན་ཐོགས་བདེན་པ་ལེ། ཅེས་ཡིན། དེ་ནས་ཨ་ཞང་ལེ་ང་ནི་ཞུ་ཡ་ལ་ལེ་ཕྱག་ལས་སང་མཛད་ཀྱག་པ་རེ་བི་ནིའུ་ལས་ཁུངས་ཟེར་ན་བདེན་པ་ཨ་སིས་ཊེན་ཊ་ཀོ་མི་ཤི་ནར་རེ་བི་ནིའུ་ཀ་ནས་ང་ཏང་ཟུར་ལ་སྦྱངས་བསྟན་པ། དེ་ནས་རེ་བི་ནིའུ་ནས་སྐྱོད་ཅེས་སེ་དེ་ནས་ཙམ་ཞིག་ཕྱག་ལས་མཛད་མིན་དེ་སྐོར་ལ་ཅིག་ཞིག་མི་འདྲ་ཟེར་ན། ད་ངས་མི་ཚེ་ནང་ལས་པ་བཅོས་ཟེར་ན་ཡ་མི་མང་ལ་ཞབས་ཏོག་ཅིག་ཞུས་ཟེར་ན་ཡང་ང་རང་ཙམ་ཞིག་ལས་བཅོ་ཅེས་སྐབས་ཤིག་ཐོབ་ཟེར་ན་དེ་ན་རེ་བི་ནིའུ་བཅོ་ག་ན་བཀའ་དྲིན་སོང་ཡོད་ལེ། ཀ་ས། དེ་ན་ཆུང་ཙ་ན་པ་ཊ་ཝ་རི་ཊེ་ནི་ཡ་དེ་ཙ་ན་པ་ཊ་ཝ་རི་ཊེ་ནི་ཡ་ཁ་ཆུ་ལ་བཞག་ཡོད་ཁ་ལེ། དེ་ནས་པ་ཊ་ཝ་རི་ཊེ་ནི་ཡ་ལོ་གཅིག་ཁ་ཆུ་ལ་འདུག་སེ་ལྷབ་སེ་དེ་ཡོང་སེ་ལོ་དྲུག་ཅིག་ང་པ་ཊ་ཝ་རི་བྱོན་འདུག། དེ་ནས་དེ་ཕྱི་ན་ལོ་དྲུག་ཅིག་ཡང་ཀ་ནུ་གུ་བྱོན་འདུག། དེ་ནས་ལོ་12ཞིག་ན་ཡིབ་ཏེ་སླར་བྱོན་འདུག། དེ་ནས་དེ་ན་པབ་ལིག་སར་བིས་ཀོ་མི་ཤན་ནས་དེ་རྒྱུགས་བཏང་ཆར་ཡོང་འདུག་ག་ལ། དེ་འུན་བཏང་ས་ན་ན་ཡིབ་ཏེ་སླར་ནང་ཏ་ཤིག་ལ་ནང་དེ་ཚོ་ཨེག་ཛམ་ཚང་མ་བཏང་བཏང་བཏང་སོང་ས་ན་དེ་ནས་མཇུག་མཇུག་པ་ཨ་སིས་ཊེན་ཊ་ཀོ་མི་ཤི་ནར་ཙོགས་སེ་ག་དེ་ནས་རི་ཊ་ཡར་སོང་བ་ལེ། དེ་ནས་འོ་དེ་ཟ་ན་དེ་ནས་ལ་དྭགས་སྒང་པའི་ནང་འོ་དེ་འོ་དང་ས་སྐྱ་དེ་སྐོར་ལ་བཅོ་ཅེས་ཞིག་ཕི་ཡ་དེ་ཟ་ན་ཏ་སིལ་བོ་11མི་ནས་ལོས་སྒང་པ་ན་མེད་ཀྱག་ལེ། ཀ་ས་ཀ་ས། དང་དེ་ནས་མ་ཡ་མཚན་ནས་མང་པོ་སོང་སོང་ན་པ། ཀ་ས་ཀ་ས། དེ་ནས་འོ་དེ་སོང་པ་སང་ན་དེ་ནས་ལ་དྭགས་ནང་ཟངས་དཀར་ནང་བྱང་ཐང་ནང་དེ་ནས་ནུབ་ར་ནང་ཀ་ན་ཀ་རུ་བ་དེ་ནས་ཆ་ཆ་ཟེར་དུས་མང་པོ་ཐོབ། ཀ་ས་ལེ། དུས་ཟུག་དེ་ནས་སྔོན་མ་ནང་ཧ་ལ་ལེ་དང་དེ་ནས་ང་ཏང་རེ་བི་ནིའུ་གཞུང་ཚིར་བའི་ནང་ཧ་ལ་ལེ། ཅི་ང་ཏང་ཁྱད་ཅིག་ཟིག་ཟིག་ཅི་ང་ཏང་དེ་ཀ་ནས་མ་ནས་ཡང་མང་པོ་ཞིག་གི་ནང་ང་ཅེན་ཇ་ཧ་ལ་ལེ། འགྱུར་བ་འཕོ་འགྱུར་ཆེན་མོ་ཡོང་སྟེ་འགྲོ་བ། ཨ་ཞང་ལེ་ཀག་ཞིག་ཟིག་ཟིག་ལེ། རི་ཝེ་ནིའུ་ཐོག་པའི་ཀ་གྱུར་བྱ་བོ་སྔོན་མ་ནང་དག་སང་ང་དང་སྤེ་ར་བཏང་ན་ཀ་དོ་པད་ཕྱོགས་ཅིག་ནས་རྩ་ནང་ན་མི་ཕ་རག་སོང་དོ་ནོ་ཡ་ལེ། ཀ་ས་ཀ་ས། སྔོན་མ་ང་དང་ལ་དྭགས་པོ་སྒང་པོ་ཁྱེར་ན་ལེ་ན་སྐར་རྡོ་སྦལ་ཏི་ཝེ་ལི་སྐར་རྡོ་གི་གི་བཙུགས་པ་ལ་ཚང་མ་ཌིས་ཊིག་གཅིག་མ་ནི་མེད་ཀ་ཁ་ལ། ཀ་ས་ཀ་ས། དེ་ཟ་ན་དེ་ཝ་ཟིར་ཝ་ཟ་ར་ཟ་ནོ། ཝ་ཟིར་ཝ་ཟ་ར་གཅིག་གཅིག་ཨན་ཌར་ལ་འདུག་ནོ། དེ་ནི་ང་དང་ཨི་རུ་ཝ་ཟིར་གུན་ཡར་ལ་ཟླ་དྲུག་པོ་ཨི་རུ་འདུག་ཅེ་དགུན་ལ་ཟླ་དྲུག་པོ་སྐར་རྡོ་འདུག་གོ་ཟེར་ཀ་ཁ་ལ། ཀ་ས་ཀ་ས། དེ་ནི་ང་དང་མི་ཚང་མ་དེ་ཟ་ན་ས་སྐྱ་རྡོ་སྐྱ་རེ་སྐད་བརྗོད་མཁན་མང་པོ་ཁྱེར་ན་དེ་ནི་སྐར་རྡོ་ཆ་དགོས་ཤེས་ཆ་ནས་ལོ་རྒྱུས་བཤད་མཁན་མང་པོ་ཅན། དེ་ནི་ང་རང་ཨ་བ་ཡིན་ནོ། ཁོ་ཏོ་ས་སྐྱ་རེ་སྐོར་ཅིག་སྐར་རྡོ་དེ་པད་ཟླ་ལོ་སྐྱབས་སེ་སོང་ཁ་ནས་སོང་ཟེར་ན་དུ་སྐད་ཆོག་ནས་ཡོང་། ཀ་ས་ཀ་ས་ཀ་ས། དེ་ནས་དེ་ལྟ་སེ་དང་དེ་ནི་དུས་ལ་མ་ནི་ཡ་མཚན་ནི་ང་དང་གྱུར་བྱ་ཅིག་སོང་སོང་ནོ། དག་ས་ང་དང་ཌིས་ཊིག་པོ་ཁྱེར་ན་ཁོ་རང་ 47 ནས་ཕར་ལ་སྐར་རྡོ་འོང་པ་སྦལ་ཏི་སང་ལ་ལུས་པ་སང་ན་དེ་ནས་ང་དང་འདི་ལེ་ནང་ཀར་གིལ་ཟངས་དཀར་ཚང་ཀ་མ་ནི་མ་ལུས་པ་སང་དེ་ན་ཅི་ཅིག་པ་ཌིས་ཊིག་པོ་ཁག་གཉིས་སོང་སོང་། ཀར་གིལ་ན་ཁོ་རང་ལེ་ཁོ་རང་སོང་སོང་། ཀ་ས་ཀ་ས། ད་དེ་མ་ཚད་པའི་དག་ས་ང་དང་ཌི་བི་ཇན་གྱུར་སོང་སོང་། ཌི་བི་ཇན། ཌི་བི་ཇན་གྱུར་རེ་མ་ཚད་པའི་ཡུ་ཊི་གྱུར་སོང་སོང་། ལ་དྭགས་དབུས་གཞུང་མངའ་སྡེ་གྱུར་སོང་སོང་། སོང་པ་སང་ན་རི་ཝེ་ནིའུ་ཐོག་པའི་ཀ་གྱུར་བྱ་བོ་ཧ་ལ་ཤེས་ཤིག་སོང་སོང་ཡ་ལེ། ང་དང་མི་ཡུལ་ཨེས་ཊེབ་ལིཤ་མེན་ཊ་ང་དང་བཏང་ཆ་ཟེར་ན། ཀ་ས་ཀ་ས། མ་གར་ངས་མ་ན་དེ་ཡང་དེ་ཟེར་ཡིན་བསམ་རག། དེ་ཟ་ན་པ་ཊ་ཝ་རི་མང་ཉུང་ཅིག་སེ་མང་ཉུང་ཅིག་ནི་ཉ་པོ་དེ་ནས་ཨི་ས་སྐྱ་རྡོ་སྐྱ་ཚང་མ་ཟངས་དཀར་ནང་ཀ་ན་ཀ་རི་ཡུལ་ཚང་མ་གོམ་པ་བཏབ་སེ་རྗེ་རིག་ཟེར་ནང་ཅན་པ་ལྕགས་བཏབ་སེ་ས་སྐྱ་པ་ཚང་མའི་ནག་ཤ་ཚང་མ་ཅོས་ཀ་པ། ད་དང་དེ་ནི་དུས་ལ་ཨི་ཟུག་ང་རང་ཊེག་ནི་ཀལ་ཨ་ཟུག་མི་ཤིན་ཚང་མ་ཡོད་དེ། མ་གར་སེ་ཊལ་མེན་ཊ་ཟེར་མཁན་ནི་ལོ་མ་ནི་མང་པོ་བུད་ཀ་ཡ་ན་ལེ། ཇམ་མུ་ཀ་ཤི་མིར་ནང་ང་དང་ལ་དྭགས་ས་ན་ལོ་མ་ནི་མང་པོ་བུད་ཚེ་མི་ཡང་མི་གྲངས་སང་མ་ནི་མང་པོ་ཡོད་དེ་དེ་ཅོ་མ་ནི་མ་དང་ཀ་གུ་རུ་མ་ཁྱུད་ཀ། དེ་མ་ཡ་མཚན་ཁྲེལ་བའི་ས་རུ་འདུག་ཡ་ལེ། ཀ་ས་ཀ་ས། དེ་ལ་ལྟ་སེ་དེ་ཁོང་ནི་མི་མང་ཉུང་ཅིག་ཅིག་ཅོ་ཁན་རེ་ལས་པོ་ཁེ་མ་སྤུས་དག་པོ་མ་དག་པོ་ཡོང་འདུག། སྤུས་དག་པོ་དག་པོ་ཡོང་འདུག། དེ་ནང་འདྲ་འདྲའི་ལས་པོ་དག་ས་ང་དང་ཅོ་མ་ན་བསྟན་པ་ཡོད་ཅོ་མ་ཡིན་ནི་འོ་དེ་མོ། དེ་ནས་ཡང་ལེ་ཝ་ར་སད་ཟེར་ཧ་ལ་ལེ་ང་དང་པར་ཊི་ཤན་ནང་ཙོགས་པ་ད་ཧིན་དུ་ལོ་ཡིན་འགྲོ་མུས་ལིམ་ལོ་ཡིན་འགྲོ་དེ་ན་དེ་ནས་རང་ཨ་བ་མ་འདུག་འདུག་ག་ས་སྐྱ་ཀུན་ཐར་དགོས་ཏེ་རང་ཅི་ཐོབ་དེའུ་རྫི་མོ་ཆ་མི་ཅིག་སྲིད་པ་དགོས་ཏེ་བཏང་ཟེར་ཝ་ར་སད་པར་ཊི་ཤན་ཀུན་ཏུ་སི་ཀ་ཆ་དགོས་སྲིད་པོ་ཙམ་ཞིག་ཟེར་འདུག་ཅི་ཟེར་ན་རི་ནི་ཆག་ལ་ཟེར་མ་མཁས་པ་ཞིག་ཟེར་ནོག་པ་ཟང་། ཝ་ར་སད་ཟེར་མཁན་པོ་དག་ས་ང་དང་སྔོན་མ་ནང་དག་ས་ན་ཡོང་ན་ག་དོ་ཁོ་མ་ནང་གུན་ལོ་ཞིག་མང་པོ་ཀ་ནུན་ནང་འགྱུར་བ་མང་པོ་ཡོང་ནོག་ཤག་ཡ། ཧན་ཧན་ལ་ཧན་ཧན་ལ་ང་དང་ཨ་ཅོ་མེ་ན་མ་ནི་མི་ཐུབ་ཅེས་ཟེར་ས་སྐད་མ་ནི་མི་ཐུབ་ཅེས་ནོ་ནང་སྲིང་མོ་ཆུང་ཡོད་ན་མ་ནི་མི་ཐུབ་ཅེས་ཡོད་ཀྱག་ཧ། དེ་སྟིང་ན་བུ་དིསྟ་སག་སེ་ཤན་ཨེཀ་ཟེར་མཁན་ང་དང་འགྱུར་ཀྱག་དེ་ཟ་ན་དེ་འོ་མ་དྲག་པོ་འགྱུར་ཆོག་ཙམ་ར། དེ་ནང་པོ་ལེན་ཌི་ཨེཀ་ཟེར་མཁན་འོང་ཁྱེར་ན་དེ་ཟ་ན་ཨེ་སེམ་བི་ལི་མེད་པའི་ཧན་ལ་ང་དང་རཱཇ་ས་བྷ་ཟེར་ནས་དེ་ན་ང་དང་པར་ཇ་ས་བྷ་ཟེར་འདུག་པ། པར་ཇ་ས་བྷའི་ནང་ཡོད་མཁན་ནི་ང་དང་མི་འོན་ཀ་ལོན་ནས་ཨ་བ་ནང་སྲང་རེ་དོན་རེ་ཆ་ཟེར་མཁན་ནང་དེ་ཚོ་མེམ་བར་འོན་འདུག་ས་ན་འོ་ཚོ་ཀ་ནུན་གཅིག་གཉིས་ཤིག་ཅོ་སོག་མཁན་ལ་བུ་དིསྟ་སག་སེ་ཤན་ཨེཀ་ཟེར་མཁན་འོན་ཅོ་སོག་མཁན་པོ་ལེན་ཌི་སིས་ཊམ་ང་དང་ཨ་ཅོ་ནོ་ཚང་མེད་པ་ལ་དེ་པ་མ་གཅིག་ཁང་མི་ཆོག་ཟེར་མཁན་ནི་ཀ་ནུན་འོ་དེ་ཀ་ནུན་ནི་མ་དྲག་པོ་ཅོ་སོག་པ། ད་ངེད་དང་དག་ས་མོལ་ཐོན་ནོག་པ། དེ་ནས་ཝ་ར་སད་ཟེར་མཁན་པོ་ཀ་ཟུག་ཡོང་ནོག་ཟེར་རེ་ན། དེ་ཐར་གུ་ཚུ་ཟུར་གོས་དང་རྒྱ་ལ་མ་ནོག་ཟེར་རེ། དེ་ནས་འོ་དེ་དེ་ཕི་ཡ་འོ་དེ་ཀ་ནུན་ནི་འགྱུར་བ་བོ་ནས་ན་འོ་ཟུག་ཀ་ནུན་ནི་འགྱུར་བ་ཡོང་སོང་པ་སང་ན་མི་མང་ཚང་མ་ནང་དེ་གཞུང་ཀ་ནུན་ནི་ཚིར་ཀ་གཉིས་ཀའི་ནང་འབྲེལ་ཅིག་རེ་མིག་ཅེས་ཧ་གོ་དེ་མ་མི་ཆ་ཅེས་སྐམ་པའི་ཀ་མི་ལ་མ་ན་འདི་ཀ་ཚོར་རེ་ན་གོ་མ་གོ་བོར་དང་སེམས་ཀ་རེ། གོམ་ཡོག་ཚོར་ཡ་སུ་སུ་ནི་ཁོ་རང་རང་རང་སོ་སོ་ཡང་ཀ་ཟུག་འདོད་པའི་གི་ནང་མ་གོ་བོར་དེན་ཀ་ཡིན་ནང་དང་དེ་ནི་མཚམས་ཉི་མ་ན་ཡར་རྒྱས་ཆ་ཅེས་དུ་ཞིག་རོ་བ། དེ་ནས་འོ་དེ་རང་རང་སོ་སོ་གོ་ཟེར་བཏང་སོང་ན་དེ་ནས་རང་རང་སོ་ཅི་ལ་ཤི་ཅུ་ཅེས་ནང་ཅུ་ཅེས་པོ་མ་ཁག་ཅན་ནི་ནོག་དེ་ཕི་ཡ་དང་དེ་ནས་མི་མང་ཚང་མས་ཐུགས་བསམ་མོ་ཁྱེར་ན་ཙམ་ཐུབ་ཅིག་ཁོ་རང་ཡོད་ཡོད་ལ་གོ་ཟེར་བཏང་ན་ཕྲུ་གུ་ནི་ནང་འཛིན་གྲབས་མི་ཆ་བ་ཨ་བ་མ་ནི་ཉ་པང་དེ་མ་མི་ས་ཉོ། དེ་ནས་ཞུ་ཅེས་དེ་མང་པོ་བོ་དེ་ནོག་ཡིན་ནང་ང་དང་ཨི་ཙམ་དུས་ཚོད་ཉུང་ཅིག་ནས་ཞུས་ཏེ་ཚར་ཅེས་མེད་དེ་ནོག་ཡིན་ནང་དེ་ནས་ཨ་ཞང་ལ་ཡིན་དུས་ཚོད་ཉུང་ཅིག་ཐ་ཞིང་ཐ་བ་མོལ། མ་ཚད་པའི་ཉེ་རང་མི་ཚེའི་སྐོར་ནང་རེ་ཝེ་ནིའུ་སྐོར་དང་མ་ཚད་པའི་ལྗགས་རྩོམ་ལུང་ཚང་མའི་སྐོར་ལ་མོལ། ཨ་ཞང་ལེ་སི་ཊུ་ཌིའོ་ནས་སྐྱོད་ཅེས་ཐུགས་རྗེ་ཆེ་ལེ། ཐུགས་རྗེ་ཆེ།